हरिः गुरु ब्रह्मा गुरु विष्णु गुरुदेव महेश्वर। गुरु साक्षात् परं ब्रह्म तस्मै श्री गुरवे नमः नमः। उमा कात्यायनी गौरी सतीक्षं विंध्यगिरिवासिनी मर्चदागिरि उत्परक्तचण्डी शाकम्भरी शतदलनयनी। नायिका कुञ्जकक्षं बाहरवाद्यरकाजामिनी गजगामिनी जटहटा मयूरचन्द्रिका शिखामुखमा सिंहवाहिनी गो। तव पदं भजे सततं भजेऽहं भजे। କେନ୍ତା ପତ୍ରେ ଡାକଲେ ଶୁନବେ ବୋଲୁଛେ? ମୁଇଁ କେନ୍ତା ପତ୍ରେ ଦା? ଟିକେ ଭାବ ଭକ୍ତିରେ ଡାକବାକେ ପଡ଼ବା। ହେନ୍ତା କା? ସତେ କା? ମାଗୋ। ମାଗୋ ଦୁଷ୍ଟ ଦଳିନୀ। ମାଗୋ ଦୁଷ୍ଟ ଦଳିନୀ, ସନ୍ଥ ପାଳିନୀ, ମହିଷାସୁର ମର୍ଦ୍ଦିନୀ। ନନି ଲୋ, ପହଲା ପହଲା କରିଲ ବନି, ଯେନ୍ ଧାଲ ଦେଲାନ ଯେ ନାଇଁ କହନ। ନାଇଁ କହନ, ମାଗୋ। ହେଲେ ଧୁକା ଧୁକି ଟିକେ ମାରତା ବେଲେ ଟିକେ ଭଲ୍ ଲାଗତା। କେନେ ଗୋ ପିଲା? ସତେ କାଁ? ହେନ୍ତା ଡାକମା ନାଇଁ କାଁ? ସତେ ଗୋ ପିଲା। ମାଗୋ ଦୁଷ୍ଟ ଦଳିନୀ, ଶଙ୍ଖ ପାଳିନୀ, ମହିଷାସୁର ମର୍ଦ୍ଦିନୀ। ମାଗୋ ଦୁଷ୍ଟ ଦଳିନୀ, ଶଙ୍ଖ ପାଳିନୀ, ମହିଷାସୁର ମର୍ଦ୍ଦିନୀ। କରେ ନିବେଦନ ଅଧମ ସନ୍ତାନ, କରେ ନିବେଦନ ଅଧମ ସନ୍ତାନ, ଜୟ ମା ଗର୍ଭଧାରିଣୀ। ମାଗୋ ଦୁଷ୍ଟ ଦଳିନୀ, ଶଙ୍ଖ ପାଳିନୀ, ମହିଷାସୁର ମର୍ଦ୍ଦିନୀ। ମାଗୋ ଦୁଷ୍ଟ ଦଳିନୀ, ଶଙ୍ଖ ପାଳିନୀ, ମହିଷାସୁର ମର୍ଦ୍ଦିନୀ। ହେଲେ ନନି ଲୋ, ଦିନେ କେନ୍ତା ହେଇଛେ ଜାନିଛ? ମାମୁଁ ଗୋ। ତାପରେ କେନ୍ତା ହେଲା? କହିଦେମି ଗୋ ପିଲା। ହେଲେ କାଣା ହେଇଛେ ଜାନିଛ? ଯେପରି ସୀତାଙ୍କୁ କଲ ଉଦ୍ଧାର, ମୋର ମା ଗୋ। ସେହିପରି ମତେ ଉଦ୍ଧରି ଧର ମା, ଉଦ୍ଧରି ଧର। ଯେପରି ସୀତାଙ୍କୁ କଲ ଉଦ୍ଧାର, ମୋର ମା ଗୋ। ଧର ମା, ଓ ଧରି ଧର। ତୋର ଦୟା ହେଲେ ସଭା ସମୁଦ୍ରରୁ, ତୋର ଦୟା ହେଲେ ସଭା ସମୁଦ୍ରରୁ ପାରି ଦେବି ଗୋ ଜନନୀ। ମାଗୋ ଦୁଷ୍ଟ ଦଳିନୀ, ଶଙ୍ଖ ପାଳିନୀ, ମହିଷାସୁର ମର୍ଦ୍ଦିନୀ। ମାଗୋ ଦୁଷ୍ଟ ଦଳିନୀ, ଶଙ୍ଖ ପାଳିନୀ, ମହିଷାସୁର ମର୍ଦ୍ଦିନୀ। ହେଲେ ନନିଲୋ, ଇହାଦେ ମହାପୁରୁଷ ଲେଖି ନାଇଁ ଯେ ମାମୁଁ ଘରକୁ ଟିକେ ପଚର ନାଇଁ କାଇଁ? ହଇଲୋ। ସବୁବେଳେ ଖାଲି ମାମୁଁ ଘରକୁ ପଚରେଇ କରୁଛ। ଶୁଣଲେ କି ନାଇଁ ମହାପୁରୁ, ମାମୁଁ ଘରକୁ ଟିକେ ପଚର ବୋଲୁଛି। ମାଗୋ, ଦାରି କୁହ ତ। ହଇଲୋ। ତେରା ଗା ମାମୁଁ। ଖାଲି ମାମୁଁ, ମାମୁଁ ବୋଲୁଛେ। କଣ ଘତା ବୋଲତି ତୋର? କେତେବେଲେ ହେଲେ ଘରର ମାଇ ନ କରତି ବୋଲତା। ଏ, ତୋ ଘତା ବୋଲତି। ଏ, ଦେଖୁଛ ତମର ଦାଦା କେନ୍ତା ହଉଛନ୍। ହେନ୍ତା ଏବେ ତମର ଲାଗି ହେନ୍ତା ହଉଛନ୍। ଏ ହାଟ ବାଟ କେନ୍ ତେଲ ନୁନ ଟିକେ କେଭେ ନାଇଁ। ଖାଲି ଖାଉଛନ୍ ଆର୍ ଶୋଉଛନ୍। ହେ, ସୁଶାନ୍ତ ଲାଗି ନ ହେନ୍ତା ହଉଛେ। ହଏ। ଯେ ଶୁଣଲେ କି ନାଇଁ ପଚର? ପଚର ଗା ମାମୁଁ। ମା, ମୋର ବହୁଟା ମହାପୁରୁଷ ଲେଖେ ବୋଲୁଛେ। ତମର ବହୁଟା? ହଏ। ତମର ବହୁଟା ତ ମୁଲେ ମୁଲେ କାଁ ହେଲା ଯେ ବାବା ଟିକେ ଟିକେ ରୁଷୁଛନ୍। ସେବେ କାଁ ହେଲା ଯେ ଗୋ? କାଁ ହେଲା ବୋଲଛ? ହଏ। ଧୀରେ ଚୈତନ୍ୟ ଭଗତ ବଚନେ ନା ପାଇଛ, ଭଗତ ବଚନେ ନା ପାଇଛ, ମୁଇଁ ଗାଉଥିବି ତମର ନାମ। ଭବର ସାଗରେ ବୁଡ଼େଇ ଦେ ରେ ଭାବ ବିନୋଦିଆ। ଭବର ସାଗରେ ବୁଡ଼େଇ ଦେ ରେ ଭାବ ବିନୋଦିଆ। ହେଲେ ନନିଲୋ, ଏନ୍ତା ମହାପ୍ରଭୁ ମାଙ୍କୁ ଡାକି ଡାକି କରି ସକାଳ ପାଇଗଲେ ବି, ଅଧା ହେଇଗଲେ ବି, ମହାପ୍ରଭୁ ନାଇଁ ଶୁଣନ୍। ହେଲେ ଆମେ ଘରକେ ଯିମା ନ, ଚାଲ। ଚାଲ ଯିମା ନ। ସତେ। ହଏ। ଚାଲ ଲୋ ମୋର ଗେହ୍ଲେ ବନି। ଚାଲ ଲୋ ମୋର ଗେହ୍ଲେ ବହୁ। ଚାଲ ଲୋ, ଚାଲ। ଚାଲ। ମାଗୋ। ନା ରେ ନନି। ତୋର ଛୁଆ କାନ୍ଦଲା। ହଁ, ଛୁଆ ଦେଖି ଦେଖି। ଏ ମା, ଆ, ଆ, ପୁତା। ଦେ, ଖୁଆଇ ଦେ ପୁତା, ଆ, ଆ। ଏ ମା, ୟୋ! ଓ! ମା, ତୁଇ ଆମର ଗଲା ହେଲା ବେଲେ କାଁ ତୁଇ ପଛଆଡ଼ୁ ଡାକ ଦେସୁ ବୋଲଛେ? ଏ ମା, ପଛଆଡ଼ୁ ମତେ ଭଲ୍ ଲାଗ୍ସି, ହେଥିର୍ ଲାଗି ଡାକ ଦେସି। ନି ଗୋ ମାମୁଁ, ପଛଆଡ଼ୁ ନି ଡାକବୁ, ମୁଇଁ ଚମକିଟା। ଚମକି ଦେସ? ଚମକି ପଡ଼ଲେ ଗାଁର ଦେବା ଦେବୀ ମାନେ ଲଟକି ପଡ଼ବେ ମୋର୍ ବାଚ୍ଚା କେ। ଆହା, ଲଟକି ପଡ଼ବେ ବୋଲଛ? ହଁ, ମୋର୍ ପଛେ ଲଟକି ପଡ଼ବେ। ଧରିଥିବେ ନା ପୁତା, ଛାଡ଼ ଛାଡ଼ ନାଇଁ, ହେଥିର୍ ଲାଗି ମତେ ଆଗ ଆଡ଼ୁ ହାତ ମାରୁ ବୋଲେ, ଆମେ ଠକ ହେ ରହେ, ଆମେ ଠକ ହେ। ମନେ, ମନେ। ଭିତରେ ଗୁଲଗୁଲା ହେଇଯାଉଛେ କାଁ? ହଏ, ସେ କାଁ ବୋଲୁଥିଲ, କହ। ଯିବାଟା ଯିବ। ହଁ ଗୋ ମାମୁଁ। ତମର ବହୁ ଘରକେ ଟିକେ କହିଦେବ ଯ। ମତେ କହ, ମୁଇଁ ଘରର ମାଲକେନ ଆଏ। ତମେ ମାଲକେନ? ହଁ। ତମେ ମାଲକେନ କାନ? ହଁ। ଯେ କାଁ କରସ? ଆମର ଘର ଚଲାସି। ଘର ଚଲାସ? ହଁ। ବା, କେତେଟା ଚକା ଲଗେଇଛ? 16ଟା ଚକା ଲଗାଇଛେ ରେ ବୈଖିଆ। ଘରେ ମୁଇଁ ଚକା ଲାଗ୍ସି କାଏଁ? ଘର ଚଲାସି ବୋଲଛ ଯେ? ମୁଇଁ ଘରର ମୁରଖିଆନ। ଘରର ମୁରୁଖ? ହଏ। ତମ ଘରର ମୁରୁଖ? ମୁରବୀ ବୋଇଲି। ଓ, ମୁରବୀ। ହଁ। ଯେ କାଁ କରସ ଗୋ? ମା ଗୋ, ମୁଇଁ ଭାତ ରାନ୍ଧସି, ତୁନ ରାନ୍ଧସି, ଖର୍ସି ସଫା କରସି, ଲୁଗା କପଡ଼ା ସଫା କରସି, ମେଡ଼ି ଗୁଆ ଝୁନାସି, ଆର୍ ସକାଲ ପୁଆକେ ମାମୁ ଗୋ, ହଁ। ପପନ ଉଠିକରି ଆମର ଘର ଦ୍ୱାର ଛେରି ଦେଖିସି। କାଁ କରବୁ ରେ ମା, ହେତେ ହେତେ ଯେନକେ ସଫା କରୁଛୁ। ହଁ। ତୋରଟା ତୁଇ ସଫା କରି ନି ପାରୁ, ଛେରି ଦଉଛୁ। ହଁ। ଛି, ଛି, ଛି। ନା ରେ ବୈଖିଆ, ନୁଡ଼ା ଦେସ, ଘସି କରି ଛେରା ନୁଡ଼ା ଦେସି ବୋଲଛେ। ଓ, ଛେରା। ହଁ। ଏ ଯେ ଛେରି ପକାସି କାଁ? ଯେ କାଁ ବୋଲଥିଲ, କଣ ଅଛି ହୁନ? ଯେ ଯିବାଟା ଯିବ। ହଏ ଗୋ। ତମର ବହୁ ଘରକେ ଟିକେ କହିଦେବ ଯ। ନା ଗୋ, ମୋର ବହୁ ନେ ତୋର କାଁ କାମ ଅଛି? କେତେ ନାଇଁ କେତେ? ସତ୍ୟ କେ? ହଁ। ଜନାଲା ବହୁ। କାଁ ହେଲା ଲୋ ନାନୀ? ଭାଇଲ, ଆସ ତ ଲୋ, ଆସ ତ। ଏ, କାଁ ହେଲା ଯେ କହ ନାଇଁ କି? ଭାଇଲ, ମନେ ପ୍ରେମ ମାମୁଙ୍କର କାମ ନି ନ। କାନେ ସଚେ? ତମନେ ପ୍ରେମ ମାମୁଙ୍କର କେତେ କଥାବାର୍ତ୍ତା ଅଛେ ମୋର ସୁନା, ମୋର ଗେହ୍ଲେଇ, ମୋର ମାର୍କୁ ମାଜୁ, ହଗରି ମୁନା ଲୋ। ହଗରି ମୁନା କେନ୍ତା ବୋଲସୁ? ମୁଇଁ ଗେଲରେ କହେସି। ପଇସା ମୁନା ହେଲେ ବୋଲତୁ। ହଁ, ପଇସା ନେତି ବୋଲୁଛେ। ହଏ, ମାଗୋ, ଏତ୍କି ନିଶା ରାତିରେ ମାମୁଁ ଘର ତ ମନସ ପିଲାଟେ। ମୁଇଁ ହଉଛେ, ବବୁଆ ସେଣ୍ଟୁ ଗୋଟେ ଏତ୍କି ରାତିରେ କାଁ କାମ କବାର ପଡଲା ବୋଲୁଛେ। ପଚରାଲା କହିବି, ସତେ ପଚରାଉଛେ। ନା ଗୋ, ମୋର ଗିରେ ମାମୁଁ ଗୋ। ପିଲା ଗୋ, ଏତ୍କି ନିଶା ରାତିରେ ତୁମର କାଁ କାମ କବାର ପଡଲା ବୋଲୁଛେ। କାଁ କାମ କବାର ବୋଲଛ? ହଏ ଗୋ ମାମୁଁ। ଏ, ଯିବାଟା ଯିବ। ଫେର କାଁ ହେଲା? ଏ ମା, ତମର ସେଟା ସୁଟି। ସେଟା ସୁଟି ବୋଲେ କାଣା? ସେଟା ସୁଟି ବୋଲେ ନି ବୁଝିଲ? ନାଇଁ ଗୋ ପିଲା। ଏ ମା, ତମର ନାଁ ଗାଁ। ବୋଲେ ନାଁ ଗାଁ। ଯେ ର ତ, ତମେ ଇନ କିଏ ଯେ ମୋର୍ ନାଁ ଗାଁ କହେମି କହ ତ? ଏ ମା, ସେଇ ପୁଝାରୀ ଅଛ। ପୁଝାରୀ ଅଛ? ହଁ, ହଁ। କାଁ କରସ ଗୋ ପିଲା? ଏ ପାଇନେ ହଲାସି। କାଣା ଗୋ? ଡେଲି ହଲାସି। କାଣା? ଘଣ୍ଟି। ହେତି ଲାଗି ତୁଇ ହଲେ ହଲେ ଶୁଖି ଗଲୁ ନ। ମତେ ନାହେଲେ କିଏ ଦେବା ରେ ମା? ଓଇ ଖିଆ, ଡେଲି ଉପାସ କରୁଛେ, ଡେଲି ଘଣ୍ଟି ହଲୁଛେ। କିଏ ହେଲେ ଅରୁଆ ଚାଉଲ ମୁଠେ ରାନ୍ଧିକିରି ଦେତା? ମୁଇଁ ଡେଲି ଉପାସ କରସି, କରସି ଆର୍ ହଏ, ଯେ ମାମୁଁ ଗୋ, ନା ଗୋ, ତୁଇ ଇନର ପୁଝାରୀ ଅଛୁ? ନିଜେ। ସତ୍ୟ? ହଁ। କ୍ଷୀର ପାନି ଦେବୁ ତ? ଏ ମା, କ୍ଷୀର ପାନି ବି ଢାଲି ଦେମି। ଏ ବହୁ। ସତ୍ୟ। ଏ, ଇ ମନ୍ଦିରର ପୂଜାରୀ, ଇ ଗାଁର ପୂଜାରୀ ପରେ ଅଛନ୍ ମାମୁଁ। ତମେ ନାଁ ଗାଁ କହିଲେ ପରେ କ୍ଷୀର ପାନି ଢାଲି ଦେଲେ ତମକୁ ଗଲା ଛୁଆ ପିଲା ହେବାର, ମତେ ବି ହେବା। ଗୋ, ତୁଇ ହେଲା କଥାବାର୍ତ୍ତା ମାନେ କହୁଛ ନା ଏକବାର? ଏ ମା, ଇଟାକେ ବି ହେବା। ତାଙ୍କର ଅପନେ ପଇସା ତାଙ୍କର ହନୁମାନ ଡଙ୍ଗର ତାର। ହଏ, ବିହା ହେଲେ ନି ହୁଏ ନ କା? ଆଁ? ବିହା ହେଲେ? ତୁଇ ଆର୍ କେନେ ବିହା ହେବି? ତତେ ଛୁଆ ପିଲା ନି ହନ୍। ତୁଇ ତ ବୁଢ଼ା ବରନ ହେଇ ଯାଉଛୁ। ହେନ୍ତା ହେଲେ ସେ ଗୋ ପିଲା, ହେନ୍ତା ହେଲେ ମୁଇଁ ତମକୁ କହି ଦଉଛି। ହଁ। ତୁମ ମନ ଧ୍ୟାନ ଦେଇ କରି ଶୁଣୁଥ ଗୋ ମାମୁଁ। ଏ ବଇନି ମୋର ଭାଇଜି। ସତେ କହି ଦଉଛି। ହଁ, ହଁ, ହଁ। ଆରେ ହୋଏ ହୋଏ ଗୋ ମାମୁଁ ମୋର, ନେଇ ଛାଡ଼ ଖଣ୍ଡେ ଦୂର, ଦେମୁ ଗୋ କହି ଦେମି ଗୋ ନା ମୋର। ମାମୁଁ ଗୋ, ଆଗୋ ପିଲା, ଆର୍ ନା କହିଦେ ବୋଲି କରୁ ଅଛ ହରବର। ମୁଇଁ ବବୁଆ ସେନ ମାମୁଁ ବୋଲି ଲାଗେ ଡର ଡର। ନା ମା, କିଛି ନି, କିଛି ନି, ନି ଡର ପୁତ। ସତେ ଗୋ ପିଲା, ଆଜି ଲୁପାକେ ଦେଖିକରି ମତେ କେନ୍ତା ଯେ ବଡ଼ା ଡର ଲାଗୁଛି, ଆର୍ ମୋର୍ ଛାତି ଧକ୍ ଧକ୍ କରୁଛେ ଗୋ ମାମୁଁ। ଗୋ ମାମୁଁ, ଇମାନେ ଲୋକ ବାକେ ଦେଖିକରି ତାକୁ ଡର ଲାଗୁଛେ, ଛାତି ଧକ୍ ଧକ୍ କରୁଛେ। ହଁ। ତମର ଦୁହି ଲୋକ ସତେ ଗୋ ମାମୁଁ, ଆର୍ ନା କହିଦେ ବୋଲି କରୁ ଅଛ ହରବର। ବବୁଆ ସେନ ବୋଲି ମାମୁଁ ଲାଗେ ଡର ଡର। ହେଲେ ମୋର୍ ନା ଜ୍ୟୋତି ମାମୁଁ ଜାନିଥ, ଅରଖ ପଦରେ ଆମରି ଘର। ଏ, ଭାଇ, ନମସ୍କାର। ନମସ୍କାର। କାଁ ହେଲା ଗୋ ପିଲା? ତମର ନା ସେ ଜ୍ୟୋତି? ହଏ ଗୋ ପିଲା। ଅରଖ ପଦରେ ତାକର ଘର। ଅରଖ। କାଇଁ ଲାଗି ଅରଖ ପଦରେ ଯେ କହ ତ? କାଁ ହେଲା ଯେ? ଅରଖ ବୁଟା କେତନି କେତେ ଲାଗି। ସତେ ଗୋ ମାମୁଁ, ବୁଲି ଆସବ। ମତେ କା, ହେ, ତମର ଅରଖ ପଦରେ ଖା, ଜାଗା ଟିକେ ଦେବ ତ। ତମକୁ? ହଁ। ତମକୁ କିଏ ଦେବା ଗୋ ପିଲା, ବଡ଼ା ବଡ଼ା ଚୁନ୍ନିଟା ତମେ। କିଏ? ତମେ। ମୁଇଁ ଚୁନ୍ନି ନାଇଁ ରେ ମା, ଚୁନ୍ନି ଆଘ ଥିନି। ସତେ ଗୋ ମାମୁଁ, ହେନ୍ତା କହିଦେବି ନାଇଁ କାଁ? ଆରେ ହଏ ହଏ ଗୋ ମାମୁଁ ମୋର, ନେଇ ସଡ଼କରେ ଦୋର ଦେମୁ ଗୋ, କହିଦେମୁ ଗୋ ନା ମୋର। ଆରେ ହଏ ହଏ ଗୋ ମାମୁଁ ମୋର, ନେଇ ସଡ଼କରେ ଦୋର ଦେମୁ ଗୋ, କହିଦେମୁ ଗୋ ନା ମୋର। ଆର୍ ନା କହିଦେ ବଲି କରୁ ଅସହର ପର, ଏ ବବୁଆ ସେନ ବଲି ମାମୁଁ ଲାଗେ ଡର ଡର। ନା କହିଦେ ବଲି କରୁ ଅସହର ପର, ବବୁଆ ସେନ ବଲି ମାମୁଁ ଲାଗେ ଡର ଡର। ହେଲେ ମୋର ନା ଜ୍ୟୋତି ମାମୁଁ ଜାନିଥ, ଅରଖ ପଦରେ ଆମରି ଘର। ଆରେ ହଏ ହଏ ଗୋ ମାମୁଁ ମୋର, ନେଇ ସଡ଼କରେ ଦୋର ଦେମୁ ଗୋ, କହିଦେମୁ ଗୋ ନା ମୋର। କେଡ଼େ କଥା ମରି ଯାଉଛୁ, ଯେତେ ମନା କରେ ମିନି ମାନବା। କାଲା ସେ, କାଲା ସେ, କାଲା ସେ। ତମ ନିନି କେ କୁତକୁତର କେ। ଜେର ତ, ମା ଗୋ, ଆମ ନିନି ଭାତ ଛୋଟ ଛୁଆଟେ ଅଛନ୍ ଯେ। କିଛି ନାଇଁ ସୁର ପାବା। ତମେ ବି ଦେଖ ତ ବୁଢ଼ା ମଣିଷଟେ ହେଇ କରି କେନ୍ତା ଉତ୍ପାତ ମରି ଯାଉଛ। ଛି। ତମ ନିନି କେ କିଏ ଛୁଆଟେ ହେଇଛେ ବୋଲବା? ନା, ଏଇ ନିନି କେ କିଏ ଛୁଆଟେ ହେଇଛେ ବୋଲବା? ଛୁଆଟେ ହେଇଛେ ବୋଲବାର କଥା ନାଇଁ କହବାର। ହଁ। ଆମ ନନି ବୟସ କମ ହଉଛି। କମ ହେଇଛେ? ଏ ପିଲା ଆଗ ଫୋନ କରୁଥିଲେ, ପଚର ନ। ଆହା, ଏ ମା, ଗୋଏଲ ଥାନ କେ ଯିବୁ ନେ ପୁତା। ସତେ ଗୋ ମାମୁଁ, ହେଲେ ତମକୁ କହବାଟା କହେତି, ହେଲେ ମତେ କାଣା ଡର ଲାଗୁଛେ ଜାନିଛ? ମୁଇଁ କହି ଦଉଛେ। ନା ଗୋ ମାମୁଁ, ସତେ କହିଦେମି। ଆର୍ କଲି କସି ମାମୁଁ, ମୁଇଁ ଉଦିଆ ତରା। ଏ ରସା ପିରେ ହେଉଛନ୍ ମାମୁଁ ତରା ତରା। ଆରେ ନାଇଁ କର ମାମୁଁ ଗୋ ତୁମେ ନ ଖରା। ଆରେ ନେଇ ଛାଡ଼ ଖାଇବ ଦେମୁ ଆମେ ଗୁଚୁରା। ଆରେ କଲି କସି ମାମୁଁ ମୁଇଁ ଉଦିଆ ତରା। ଏ ରସା ପିରେ ହେଉଛନ୍ ମାମୁଁ ତରା ତରା। କାଁ ହେଲା ଗୋ ପିଲା? ତରା ତରା ବୋଲଛ? ହଏ ଗୋ ପିଲା। ଏ ବା, ବନ୍ଧ କେନାଲ କାହିଁ ନି ମାନେ ରେ ମା? ହେ ତାରେ ସେ ଗୋ ମାମୁଁ, ହଁ। ଗୁଟେ କଥା କାଣା ଜାନିଛ? କେନ୍ତା? ମୋର MLB ମାମୁଁ କେ ଦେଖୁଛ କି ନି କେନ୍ତା ହେଇଯାଉଛନ୍ ଯେ ଖୁଲଖୁଲ ମୁଲମୁଲ। ହେନ୍ତା ନାଇଁ ସେ ଗୋ ପିଲା ଗୋ, କହି ଦଉଛେ, ମୁଇଁ କଲି କସି ମାମୁଁ, ମୁଇଁ ଉଦିଆ ତରା। ଏ ରସା ପିରେ ହେଉଛନ୍ ମାମୁଁ ତରା ତରା। ନେଇ ଛାଡ଼ ମାମୁଁ, ଲାଗୁଛେ ଡର। ଆର୍ ନାଇଁ କର ମାମୁଁ, ତୁମେ ନ ଖରା। ନେଇ ଛାଡ଼ ଖାଇବ ଦେମୁ ଆମେ ଚୁଚୁରା। ଥାନା କଣ୍ଟାମାଲ ଜିଲ୍ଲା ବୌଦ୍ଧ ସହର, ପଞ୍ଚାୟତ ଲମ୍ବସରୀ ଆବ ଆମର ଘର। ଥାନା କଣ୍ଟାମାଲ ଜିଲ୍ଲା ବୌଦ୍ଧ ସହର, ପଞ୍ଚାୟତ ଲମ୍ବସରୀ ଆବ ଆମର ଘର। ଇ ଗୀତ ପଦେ ଲେଖି ଅଛନ୍ ମାମୁଁ ଗୋ, କଷ୍ଟ ବୋଲି ଗୋ ନା ତାଙ୍କର। ହେଲେ ହଏ ହଏ ଗୋ ମାମୁଁ ମୋର, ନେଇ ସଡ଼କରେ ଦୋର ଦେମୁ ଗୋ, କହି ଦେମୁ ଗୋ ନା ମୋର। ବୋଇଲେ, ଇହାଦେ ହେଲା କି ନାଇଁ ପଚର। ସତେ କେ? ହଁ। ମାମୁଁ ଗା। ମାଗ ପିଲା ମୋର ବହେନ ତାଙ୍କର ନା କହେ ହେଲା କି ନାଇଁ ବୋଲୁଛେ। ହେଲା ବୋଲଛ? ହଁ। ଏ ମା, ଇଟା ବି ହେଲା। ହଁ। ହଁ। ହେଲେ ଇନଟା ଟିକେ ଦରକାର। ରହିକ୍ଷା ମନ। ବା ଗୋ, ଇନ ଟାକା ବେଲେ, ସେନ ଟାକା ବେଲେ, ଘର ଟାକା, ସବୁନ ଟାକା ପଚର ଥୁବ କାଇଁ? ଏ ମା, ଇନ ସବୁନଟା ଟିକେ ଟିକେ ପୁନେ ପଚର ହେଲେ, ମୁଇଁ କାଁ ତମକୁ ଚିହ୍ନି ନାଇଁ ହେବି କିରା, ଚିହ୍ନିଛେ। ହେ। ଏ ମା, ତମେ ହେ ତମର ନାଁ ଗାଁ, ଘର ଦୁଆର ଯେନ୍ ବତେଇଥିବ ବୋଲେ ହେ ବିଚରା କହେମି, ଏ ଟୁକଲ ଟୁକଲା ହାଲ ଦେଖିଛି। କିଏ ଗୋ ପିଲା? ଆରେ। ହେମାନେ। ଆମର ମଲିଆ। ହେମାନେ କାଣା ଆସବେ? ହେନ୍ତା ନାଇଁ ସି। ହେଲେ ନନି ଲୋ, ମୋର ବହୁ ନା ରାଧା ଏବଂ ରାଧିକା ବୋଲି ମାମୁଁ ଘରକୁ ବୁଝେଇ କରି କହିଦେବା ଯାଅ। ସତେ କେ? ଜଗା ମାମୁଁ। ମା, ମୋର ବହୁ ନା ରାଧା ଏବଂ ରାଧିକା। ସତେ ବୋଲବେ? ହଏ, ଗୁଟେ ରାଧା ଏବଂ ଗୁଟେ ରାଧିକା। ଗୁଟେ 1 2 ଆର୍ ଗୁଟେ 1 2 3। ହଁ। ଇଟା କେନ୍ତା ରାଧା ହେଲା, ଇଟା କେନ୍ତା ରାଧିକା ହେଲା? ଇ ବୁଆ ଯେନ୍ତା ନା କେ ହେନ୍ତା ହେବା, ଯୁଡ଼େ ଅକ୍ଷର ତିନଟା। ହେନ୍ତା ଟିକେ ବୁଝେଇ ଦେବ। କେନ୍ତା? କହିଦେବ ଯୋ। ଏ ବହୁ। କାଁ ବୋଇଲେ ଲୋ? ହେ ରାଧା କେନ୍ତା ଦୁଇଟା ଅକ୍ଷର ହେଲା, ଆର୍ ରାଧିକା କେନ୍ତା ତିନଟା ଅକ୍ଷର ହେଲା, ଗୁଟ ଗୁଟ କରି ପଦ୍ୟ ଆକାରେ ବୁଝେଇ ଦେଲେ ବୁଝମି ବୋଲୁଛନ୍। ପଦ ଆକାରେ ବୁଝାବାକେ ପଡ଼ବା। ହଏ। ନନି ଲୋ, ହେତି ଲାଗିଲେ ବନି। ନନି ଲୋ, ଗୁଟେ କଥାଟେ ଅଛେ ରେ ବନି। କାଁ କଥା? କାଣା ଜାନିଛ? ରା ରଶ୍ମି ତେଜ ଅଗ୍ନି ହୋଇଥିବାରୁ ଅଧିକା। ଦୁର୍ବାସା ଋଷି ମୋର ନାମଟି ଦେଲେ ରାଧିକା। ଆରେ ମାମୁଁ କେ ଖା ବଏଲା। ମତେ ଖାଇଲେ କାଣା ପାବୁ? ଆରେ ମନେ ମନେ ତୋର ପେଟେ ଲାତ ମାରମି। ଲାତ ମାରବ। ନାଇଁ ମାରେ। ଆମର ନନି କେଡ଼େ କେଡ଼େ ମାନେ ଖାଇ କରି ଜିରେ ଦେଲେ ନ ଶୁନି ପାବା। ମତେ ଖାଇଦେମି ବୋଲଛେ କାଁ? ହଁ, ତମକୁ କାଣା ପିଲା ହଜମ କରିଦେବେ। ପେଟ ଯାକ ଲାତ ମାରମି। ପେଟ ଯାକ ଲାତ ମାରବ। ହଁ। ହେନ୍ତା ନାଇଁ ସି। ହଁ। ରା ରଶ୍ମି ତେଜ ଅଗ୍ନି ହୋଇଥିବାରୁ ଅଧିକା। ହେଲେ ଦୁର୍ବାସା ଋଷି ମୋର ନାମଟି ଦେଲେ ରାଧିକା। ରାଧିକା ତ ଗୁଟେ କଥା ଏଟା। ହେଲେ ଗୁଟେ ଗୋ ମାମୁଁ, କାଣା ଜାନିଛ? ବୃହତ୍ ବେଦରେ କାଁ ବୋଲି କରି ପ୍ରମାଣ ଅଛେ ଜାନିଛ? କହିଦଉଛେ। ସତେ। ନା ଲୋ ନନି, କହିଦେମା ନାଇଁ କାଁ? ସୁଜନେ ମୁହିଁ ପଦ୍ମେ ରହିଥିଲି ଗୁପ୍ତେ। ସତେ। ନନି ଲୋ, ମାମୁଁ ଘରକୁ ପଦ ଆକାରେ ଟିକେ ବୁଝି କରି କହିବି। ସତେ ନାଇଁ କାଁ? ନା ଗୋ ପିଲା, ତୁମର ମନ ଧ୍ୟାନ ଦେଇକରି ଶୁଣୁଥ। ମୁଇଁ କହିଦଉଛେ। ସତେ ନାଇଁ କାଁ? ସୁଜନେ ମୁହିଁ ପଦ୍ମେ ରହିଥିଲି ଗୁପ୍ତେ। ବୃଷଭାନୁ ରାଜାକୁ ପଦ୍ମରୁ ଆଣିଲେ। ବୃଷଭାନୁ ରାଜାକୁ ପଦ୍ମରୁ ଆଣିଲେ। ସଖୀ ଡାକେ ରସରତେ। ସୁଜନେ ମୁହିଁ ପଦ୍ମେ ରହିଥିଲି ଗୁପ୍ତେ ଗୋ। ନନି ଲୋ, ଯେତେବେଲେ ସେ ବୃଷଭାନୁ ରାଜା ସେ ପଦ୍ମବନରୁ ଆନିଛନ୍, ସେ ସମୟରେ ମୋର୍ ନାଁ କାଣା ଥିଲା ଜାନିଛ? କହିଦେମି ନାଇଁ? ଆଗୋ ଆଦି ମୋର୍ ନାମ, ଆଗେ ସୁଜନ ଗୋ, ଯମୁନାରେ କରି ସ୍ନାନ। ଆଦି ମୋର୍ ନାମ ଆଗେ ସୁଜନ ଗୋ, ଯମୁନାରେ କରି ସ୍ନାନ। ହେଲେ ମାମୁଁ ଗୋ, ହେଲେ କାଣା ହେଇଛେ ଜାନିଛ? କାଁ ହେଇଛେ? କହି ଦଉଛେ। ହଁ, ହଁ। ଯେତେବେଳେ, ହଁ, ବୃଷଭାନୁ ରାଜା ସେ ପଦ୍ମବନରୁ ଆନି କରି ଗୋ ପିଲା, ସେ ଚଞ୍ଚଳା ନାରୀଙ୍କର ହସ୍ତରେ ଯେତେବେଳେ ଦେଇଛନ୍, ବେଶ, ବେଶ। ହେଲେ କାଣା ହେଇଛେ ଜାନିଛ? କାଣା ହେଲା? ମାମୁଁ ଗୋ, କହି ଦଉଛେ ଗୋ ପିଲା, ହଁ, ହଁ। ଆଗୋ ଆଦିନି ମୋର ନାମ, ଆଗେ ସୁଜ୍ଞ ଜନ ଗୋ, ଯମୁନାରେ କରି ସ୍ନାନ। ଜଗମାୟା ମତେ ପଦ୍ମରୁ ଆଣିଲେ। ଜଗମାୟା ମତେ ପଦ୍ମରୁ ଆଣିଲେ। ହେଲେ ମାମୁଁ ଗୋ, ଗୁଟେ କଥା ଗୋ ପିଲା, ସେ ବୃଷଭାନୁ ରାଜା କିମ୍ବା ଜଗମାୟା ଯେତେବେଳେ ସେ ପଦ୍ମବନରୁ ଆନିଛନ୍, ସେ ସମୟରେ ମତେ କାଁ ବୋଲି କରି ସେ ଗୋପୀ, ଗୋପର ଲୁକେ ଡାକୁଥିଲେ ଜାନିଛ? କାଁ ବୋଲୁଥିଲେ? କହି ଦଉଛେ, ସଖୀ ଡାକେ ରସଲତେ। ସଜନେ ମୁଇଁ ପଦ୍ମେ ରଖିଥିଲି ଗୁପ୍ତେ ଗୋ। ହେଲେ ମାମୁଁ ଗୋ, ତାପରେ କାଣା ହେଇଛେ ଜାନିଛ? କାଣା ହେଇଛେ? କହି ଦଉଛେ ଗୋ ପିଲା। ଆଗୋ, ଆଗୋ ବୃଷଭାନୁ ରାଜା ପଦ୍ମରୁ ଆଣିଲା ଲୋ, ପାରିଲା ଚଞ୍ଚଳା ନାରୀ। ବୃଷଭାନୁ ରାଜା ପଦ୍ମରୁ ଆଣିଲା ଲୋ, ପାରିଲା ଚଞ୍ଚଳା ନାରୀ। ହେଲେ ନନି ଲୋ, ଯେତେବେଳେ ସେ ବୃଷଭାନୁ ରାଜା ପଦ୍ମବନରୁ ଆଣିକରି ଚଞ୍ଚଳା ନାରୀଙ୍କର ହସ୍ତରେ ଯେତେବେଳେ ଦେଇ ଦେଇଛୁ, ସେ ସମୟରେ କାଣା ହେଇଛି, ଦିନେ ଗୁଟେ ଘଟଣାଟେ ଘଟିଥିଲା ଲୋ ନନି। କାଁ ଘଟଣା ଘଟିଥିଲା ଲୋ? ଯେତେବେଳେ ଦେଇ ଦେଇଛୁ, ସେ ସମୟରେ 3 ଦିନ 3 ରାତ ମୁଇଁ ତପସ୍ୟା କରିଥିଲି। ସତେ କେଁ? ମା ଗୋ, କାଁ ବୋଲି? କାଁ ବୋଲି କରି? କାଁଥି ଲାଗି ତପସ୍ୟା କରିଛ ଜାନିଛ? କାଁଥି ଲାଗି ଲୋ? ହେ ପ୍ରଭୁ କୃଷ୍ଣଚନ୍ଦ୍ର ଭଗବାନ, ତୁମେ ଯେତେବେଳେ ଏଇ ଧରା ପୃଷ୍ଠରେ ଯେତେବେଳେ ଜନ୍ମ ନେବ, ତାପରେ ଯାକରି ମୁଇଁ ମୋର ଇ ଦୁଇ ନୟନ ଦେଖମି କିମ୍ବା ଅନ୍ନ ଖାଇମି ବୋଲି କରି ତାପରେ ତପସ୍ୟା କରିଥିଲି। ହେନ୍ତା କେଁ? ଯେତେବେଳେ ମୁଇଁ ତପସ୍ୟା କରିଛି ଆଖି ନାଇଁ ଦେଖି କିମ୍ବା ଅନ୍ନ ନାଇଁ ଖାଇ, ସେ ସମୟରେ ମତେ ନାରଦ ମୁନି ଆସିକରି କହିଲେ। କାଁ ବୋଲି କହିଲେ? କାଁ ବୋଲି କହିଲେ ଜାନିଛ? ହଁ। ଯେ କାଁ ହେଲା ଯେ ମାତା ତୁମେ ଏନ୍ତା ହଉଛ? ହଁ। ସେ ଧରା ପୃଷ୍ଠରେ ତ କୃଷ୍ଣଚନ୍ଦ୍ର ଭଗବାନ ଜନ୍ମ ହେଲେନ, ହଁ। ଆର୍ ତୁମେ ଆଖି ଦେଖ କିମ୍ବା ଅନ୍ନ ଖାଅ ବୋଲି କରି ଯେତେବେଳେ ନାରଦ ମୁନି ଆସିକରି କହିଛନ୍ ମୋର କର୍ଣ୍ଣରେ, ହଁ। ତାପରେ ମୁଇଁ ଅନ୍ନ ଖାଇଛେ କିମ୍ବା ମୋର ନେତ୍ର ଦେଖିଛେ। ହେନ୍ତା କାନରେ ତମେ ଅନ୍ଧିନୀ ହେଇଥିଲ? ହଇଲ ବନି। ବୋଇଲେ ଆଖି ଅପରେସନ ଖାନାକେ ନାଇଁ ଯାଇଥି ତ? କାଁ ବୋଇଲ? ଆଖି ଅପରେସନ ଖାନାକେ। ମୋର ଆଖି ନାଇଁ ଦିଶୁଥାଇ ଯେ ମୁଇଁ ଅପରେସନ ହେଇଯିମି କାଁ? ତପସ୍ୟା କରିଥିଲି ମୁଇଁ ଜାନିଛ କି ନାଇଁ? ହେଥିଲାଗି ନନି। ହେନ୍ତା ନାଇଁ ଲୋ। ଗୁଟେ ଭାଇ ଆସିକରି କିଛି ଟଙ୍କା ପୁରସ୍କୃତ କରିଛନ୍ତି। ସୁରେନ୍ଦ୍ର ଆଜ୍ଞା ବି ଆସିକରି ସେମାନେ ବି କିଛି ଟଙ୍କା ପୁରସ୍କୃତ କରିଛନ୍ତି। ତାଙ୍କର ଚଳାବାଟରେ ପୁଷ୍ପବୃଷ୍ଟି ହୁଅନ୍ତୁ ବେଳା ନନ୍ଦି କବାର। ହରି ବଲ। ହେଥିଲାଗି ନନି, କାଣା ହେଇଛି ଜାନିଛ? କାଁ ହେଇଛି? ଆଗୋ ବୃଷଭାନୁ ରାଜା ପଦ୍ମରୁ ଆଣିଲେ ଲୋ, ପାଳିଲା ଚଞ୍ଚଳା ନାରୀ। ବୃଷଭାନୁ ରାଜା ପଦ୍ମରୁ ଆଣିଲେ ଲୋ, ପାଳିଲା ଚଞ୍ଚଳା ନାରୀ। ନ ଦେଖି ନୟନ ଗୋ ନ ଶୁଣି ଶ୍ରବଣ। ନ ଦେଖି ନୟନ ଗୋ ନ ଶୁଣି ଶ୍ରବଣ। ହେଲେ ମାମୁଁ ଗୋ, ଏ କଥା ମୁଇଁ ନାଇଁ କହେବାର। କିଏ କହୁଛନ୍ ଜାନିଛ? ଯେ କି ଦଣ୍ଡ ସମ୍ରାଟ ରସିକ ସାହୁ, ଯେ କି ମୋର ଗୁରୁ। ଆଚ୍ଛା, ଆଚ୍ଛା, ଆଚ୍ଛା। ସେ ଆଜ୍ଞାଙ୍କର ଲେଖା ଏଇଟା। ମାମୁଁ ଗୋ, ରସିକ ଲେଖିଛି ଗୀତେ। ସଜନେ ମୁଇଁ ପଦ୍ମେ ରଖିଥିଲି ଗୁପ୍ତେ ଗୋ। ତମର ନିନି କେନ୍ତା ଟପାକ କଲା, ଆର୍ ମୁଇଁ ବି ଘା ହେନ୍ତା ଟିକେ। ଖାଲି ମାଝିକେ ମାଝି ଟପାକ କରସ। ହଁ। ଆର୍ ଆମ ଥାନେ ଘା ଆସ ତ ଦେଖମା। ହେଲା କି ନାଇଁ ଯେ ପତ୍ନୀ? ତମର ଦିଲ ପିଚକେଇ। ହେ ମାମୁ ଗୋ, ହଁ। ମୋର ଭଜନ ତାଙ୍କର ନା କହିଲେ ହେଲା କି ନାଇଁ ଗୋ ପିଲା? ହେଲା ବୋଲଛ? ହଏ, ହଏ, ହଏ। ଇଟା ବି ହେବାଟା ହେଲା। ସତେ। ହେଲେ ସେଟା ରହିଗଲା। ସେଟା କାଣା ଗୋ ପିଲା? କାଣା? ସେ ତିନଟା। ସେ ତିନଟା ଫେର କେନ୍ତା କରି ହେଇଥିଲା ବୋଲୁଛ? ହେଟା। ଛି, ସବୁବେଳେ ଖାଲି ଗୁନ୍ଦରାସନ୍। ଯେ ର, ଯଦି ହେଟା ଯଦି କହିଦେମୁ ବୋଲେ, ନାଇଁ ଛାଡ଼ବ? ଦେଖମା, ଚେଷ୍ଟା କରମି, ଏ ଗାଡ଼ିରେ ଚକା ବି ଲଗେଇଦେମି। ସତେ ନାଇଁ ଛାଡ଼ବ? ନନି ଲୋ, ମାମୁ ଘରକୁ ତ ବୁଝେଇ କରି କହିଦେନା ଗୁଟେ କଥା। ଫେର ସେ ତିନଟା ପଚାରୁଛନ୍, ସେ ତିନଟା କେନ୍ତା କରି ହେଇଥିଲା ଫେର ବୋଲୁଛନ୍। ଆଚ୍ଛା, ଆଚ୍ଛା, ଆଚ୍ଛା। କେନ୍ତା କରମା ବୋଲୁଛେ? କେନ୍ତା କରମା, ତମେ ଦେଖ ଭାଇ ପାରୁଛ ବୋଲେ ତମର କଥା ତମେ ସୁଝ ନା ଗୋ। କେନ୍ତା, ଯଦି ର ତ ଗୋ ପିଲା, ଗୁଟେ ଶ୍ରତଟେ କର ତମେ। ଯଦି ତମକୁ କହିଦେମୁ ବୋଇଲେ, ନାଇଁ ଛାଡ଼ବ? ଦେଖମା, ଚେଷ୍ଟା କରମି। ସତେ, ହେନ୍ତା ହେଲେ କହିଦଉଛେ, ତୁମର ମନ ଧ୍ୟାନ ଦେଇକରି ଶୁଣୁଥ ଗୋ ପିଲା, ମୁଇଁ କହିଦଉଛେ। ନା ଲୋ ନନି। ଆଗୋରା ଅକ୍ଷରେ ଗଳକପୁରେ। ଆଗୋରା ଅକ୍ଷରେ ଗଳକପୁରେ ରାସ ଲାଗିଛି, ମାମୁ ଗୋ ମୋର ରାସ ଲାଗିଛି। ଆରେ ରାରା ବଲିନ ମାତା ଗର୍ଭରେ ଗୋ ହେଲେ ଜୀବ ଜପୁଛି। ନା ଲୋ ନନି, ଯେତେବେଲେ ଗୁଟେ ମାତା ଗର୍ଭରେ ଯେତେବେଲେ ଗୁଟେ ଶିଶୁ ପୁତ୍ର କିମ୍ବା ଶିଶୁ କନ୍ୟା ଥିସି, ହଁ, ହଁ। ସେ ସମୟରେ କାଣା ହେସି ଜାନିଛ, ପେଟ ଭିତରେ ଥାଇ କରି ରାରା, ରାରା ଶବ୍ଦକୁ ରଟୁଥିସି ରେ ବନି। ହେନ୍ତା ନାଇଁ ସେ, ହେଲେ କାଁଥି ଲାଗି ରାରା ଶବ୍ଦକୁ ରଟୁଥିସି ଜାନିଛ? କାଁଥି ଲାଗି ଲୋ? ହେ ଭଗବାନ, ତମେ ଯେନ୍ତା ଏହି କଳି ଯୁଗରେ ହରି ନାମକୁ ଜପି ଜପି କରି ସୁଖ ସଂସାରରେ ସୁଖମୟରେ ତରି ଯାଉଛ ଏହି ସଂସାରରୁ, ମୁଇଁ ପେଟ ଭିତରେ ଥିଲେ କାଁ କରମି? ମତେ ଗଲା ଏ ବାହାର ଦୁନିଆକେ ବାହାର କରିଦିଅ ଯେ। ମତେ ବି ଯଦି ବାହାରକେ ଯଦି ବାହାର କରିଦେଲ ବୋଇଲେ, ବାହାର ଦୁନିଆକେ, ତାପରେ ଇ ହରି ନାମକୁ ଜପି ଜପି କରି ମୁଇଁ ବି ସୁଖ ସଂସାରରେ ତରି ଯିମି। ହେଲେ ଇ ପେଟ ଭିତରେ ଥିଲେ କାଁ କରମି, ଏନ୍ତା ନ ରହିଥିଲେ କାଁଟା କରମି ବୋଲି କରି, ହେଥିଲାଗି ପେଟ ଭିତରେ ଥାଇ କରି ମାମୁକୁ ରାରା ଶବ୍ଦକୁ ରଟୁଥିସି ଗୋ ପିଲା। ଆଲ ମାଲ ଯଦି ପେଟ ଭିତରୁ ଯଦି ଆଲ ମାଲ ହେ ଯଦି ପିଲାଟେ ହେଇକି ଯଦି ବାହାରଲା ବୋଇଲେ, ହଁ। ଡ୍ରଗ୍ସ ଟ୍ୟାବଲେଟ ଖାଇବା ଆର୍ ଭୁଜାଲି ଧରି ପିନ୍ଧିବା। ସତେ। ଆର୍ ଟୁକେଲ ଯଦି ଜନମ ହେଲା ବୋଇଲେ କାଁ କରବା? କାଁ କରବା? କେଡ଼େ ଲିପଷ୍ଟିକ? ଏଡ଼କି ଲିପଷ୍ଟିକ। ତାରପରେ? ଥୁଦନାରେ ରେଗଡ଼ି ଦେବା, ରେଗଡ଼ି ଦେବା, ଥୁଦନା ଲାଲ। ହେନ୍ତା ନାଇଁ ସେ ଗୋ ମାମୁ, ହେନ୍ତା ହେଲେ ମୁଇଁ ତମକୁ କହି ଦଉଛେ, ତୁମର ମନ ଧ୍ୟାନ ଦେଇକରି ଶୁଣଥ। ଆଗୋରା ଅକ୍ଷରେ ଗଳକପୁରେ ରାସ ଲାଗିଛି, ମାମୁ ଗୋ ମୋର ରାସ ଲାଗିଛି। ରା ଅକ୍ଷରେ ଗଳକପୁରେ ରାସ ଲାଗିଛି, ମାମୁ ଗୋ ମୋର ରାସ ଲାଗିଛି। ରାରା ବଲିନ ମାତା ଗର୍ଭରେ ଗୋ ଜୀବ ଜପୁଛି। ରାରା ବଲିନ ମାତା ଗର୍ଭରେ ଗୋ ଜୀବ ଜପୁଛି। ହେଲେ ମାମୁ ଗୋ, ହେଲେ ରା ଅକ୍ଷର ଗଲା, ହେଲେ ଇହାଦେ କେନ୍ତା ଆସବା ବୋଲୁଛେ? ରା ତ ପଲେଇ ଗଲା। ହଇ ଗୋ ପିଲା। ତାପରେ ଆବା ଧି। ଧି ଅକ୍ଷର ଆସବା। ହଁ, ହଁ। ହେଲେ ଧି ଅକ୍ଷର କେନ୍ତା ହିସାବରେ ହେଇଛି ଜାନିଛ? କେନ୍ତା? କହି ଦଉଛେ ଗୋ ପିଲା। ଆଗୋ ଧି ଅକ୍ଷରେ ଧ୍ୟାନରେ ସାର ଧାରଣା ଦ୍ୱାରେ, ବନିର ଧାରଣା ଦ୍ୱାରେ। ଧି ଅକ୍ଷରେ ଧ୍ୟାନରେ ସାର ଧାରଣା ଦ୍ୱାରେ, ମାମୁ ଗୋ ମୋର ଧାରଣା ଦ୍ୱାରେ। ଧାଦିନା କିଟା ଯକ୍ଷେ ମୋଟା ତାନ୍ତି ନାଥିନି ଗୋ ସପତ ସରେ। ଆର୍ ଧାଦି ନାକିଟା ବା ଯକ୍ଷେ ମୋଟା ତାନ୍ତି ନାଥିନି ଗୋ ସପତ ସରେ। ହେଲେ ମାମୁଁ ଗୋ, ରାଗ କ୍ଷୀର ଗଲା କିମ୍ବା ଘିଅ କ୍ଷୀର ଗଲା, ଇହାଦେ କେନ୍ଟା ଆସବା ବୋଲୁଛେ? ଏ ମା, କୁଆ କାରେ କା? କା କ୍ଷୀର ଆସବା? ହେଲେ କା କ୍ଷୀର କେନ୍ତା ହିସାବରେ ଜନ୍ମ ଗ୍ରହଣ କରିଛେ ଜାନିଛ ଗୋ ପିଲା ଗୋ? କହିଦଉଛେ ମାମୁଁ ଗୋ, ଆଗୋ କା ଅକ୍ଷରେ କର୍ମ କୋଖେନି ଜୀବର ଆତ ଜାତ। ମାମୁଁ ଗୋ ମୋର ଜୀବର ଆତ ଜାତ। ଜାନିଛ କି ନାଇଁ? ସତେ ଗୋ ପିଲା, ଆଗୋ କା ଅକ୍ଷରେ କର୍ମ କୋଖେନି ଜୀବର ଆତ ଜାତ, ମାମୁଁ ଗୋ ମୋର ଜୀବର ଆତ ଜାତ। ରାଧିକା ତିନି ଅକ୍ଷର ଘେନି ଶ୍ରୀରାମ ଯୋଡ଼େ ହସ୍ତ। ରାଧିକା ତିନି ଅକ୍ଷର ଘେନି ଶ୍ରୀରାମ ଯୋଡ଼େ ହସ୍ତ। ମାମୁଁ ଗୋ, ଜାଲାନ ହେଲାନ ଗୋ ପିଲା, ହେଲେ ଆମକୁ ନେଇ ଛାଡ଼ନ, ଏଇ ଅନ୍ଧାର ରାତି ଦେଖିକରି ବଡ଼ା ଡର ଲାଗୁଛେ, ଘରକେ ଯିମନ ଗୋ ପିଲା। ଏ ମା, ଡରୁଛ? ହୟ ଗୋ ମାମୁଁ, ନେଇ ଛାଡ଼ନ। ଅନ୍ଧାର ରାତିକେ ଦେଖିକି ଡରୁଛ? ଏ ମା, ମୋର୍ ଟର୍ଚ ନେବୁ? ହଏ। ରଖିଛୁ ଭାଇ? ହଏ। ଏ ବା, ଦେ ତ ସେ। ମାମୁଁ ଗୋ, ଦେଖୁଛ କେନେ କେନ୍ତା ରାତି ହେଇଛେ ଯେ। ଏ ମା, ଟର୍ଚ ନେଇକରି ଯିବୁ, ଏକବାରେ କୁଚି ଦେବୁ ବୋଲେ ଜଲୁଥିବା। ତମର ଏ ଟର୍ଚ, ହଁ। ଏ ଟର୍ଚ କାମ ନାଇଁ ଦିଏ, ଜାନିଛ କି ନାଇଁ? ନାଇଁ ଦେବାର। ନାଇଁ ଗୋ ପିଲା, ବୋଲେ ଜାଲାନ ହେଲାନ ଗୋ ମାମୁଁ, ନେଇ ଛାଡ଼ନ ଘରକେ ଯିମନ ଗୋ ପିଲା। ନେଇ ଛାଡ଼ବାରଟା ଛାଡ଼ତି। ନା ରେ ନୁନି, ମାମୁଁ ଘରକୁ ଯ କହେବ, ନେଇ ଛାଡ଼ବେ। ଏ ଗା ମାମୁଁ। ଜାଲାନ ହେଲାନ ପିଲା, ନେଇ ଛାଡ଼ନ, ଆମେ ଯିମୁନ ମା। ନେଇ ଛାଡ଼ତି। ହେଲେ କାଁ କରିବୁ ରେ ମା, ମେରା ଗାଡ଼ି ମେ ସେଟା ନି ହେ। ସେଟା ନାଇଁ ପିଲା। ପମ୍ପ ନାଇଁ ନା ତୋର ଗାଡ଼ି ଥି। ଓହୋ। ଆ କି ପଚ ଗୋ? ଏ ମା, ହେ। ତମର ବେଲେ ଆଗ ଚକା ହେଇଥିଲା, ଏଇଟା ପଚ ଚକା ହେଇଛେ। ହେନ୍ତା କେଁ? ହଁ। ଯେନ୍ତା ସେନ୍ତା ନେଇ ଛାଡ଼, ଆମେ ଯିମୁ। ନାଇଁ ହେଇପାରେ ମା। ବୋଲେ ନାଇଁ, ନାଇଁ ଛାଡ଼। ହଁ। ତମକୁ କାଁଥିଲେ କହୁଛେ ମୁଇଁ ଜାନିଛ ଗୋ ପିଲା? କାଁ ହେଲା ଯେ? କହିଦଉଛେ। ଆରେ ରାତ ବିକାଲ ବଲି ଯୁଡ଼େ କଥା ମାମୁଁ ହେଲାନ 11 12। ଆଚ୍ଛା। ସମିଆ ବି ଆର୍ ଆମର ପାଖେ ନାଇନ, ଜାନିଛ କି ନାଇଁ? ମାମୁଁ ଠାରୁ ଯଦି ସେମିଆ ଥିତା ବୋଲେ ପେଟ ଫୁଲ କରିଦେତିନ। ଓଏ, ସେମିଆ ବୋଲି କହୁଛନ୍। କାଣା ସେ? ଆଗୋ ସେମିଆ ଖାଉ। ସମିଆ, ସମିଆ, ସମିଆ। ଓହୋ, ସମିଆ। ହଏ। ମୁଇଁ ଯେ ସେମିଆ ନି ବୁଝେ। ହେନ୍ତା ନାଇଁ ସେ। ଆର୍ ରାତ ବିକାଲ ବଲି ଯୁଡ଼େ କଥା ମାମୁଁ, ଆର୍ ହେଲାନ 11 12। ଏ ମୋର୍ ମୁଡ଼ ଖାଏବ ଗୋ, ହେଲେ ନେଇ ଛାଡ଼ ଆମର ଘର। ଆହା, ଏ ମୋର୍ ଗୁଡ଼ ଖାଏବ ଗୋ, ନେଇ ଛାଡ଼ ଆମର ଘର। ଗୁଡ଼ ଖାବ, ଗୁଡ଼ ଖାବ ବୋଲେ ନାଇଁ ବୋଲବି। ମୁଡ଼ ଖାବ ବୋଲେ କିରିୟା ପକାଲେ ହଁ ବୋଲବି। ନାଇଁ, ନାଇଁ, ମୁଇଁ ମୁଡ଼ ଗୁଡ଼ କାହେଁ ଖାତି ରେ ମା? ତମର ମୁଡ଼େ ଏତ୍କି ଲେଖାନ୍ ଭୁଗା ଭୁଗା ଉଠେନ୍। କିଏ? ତମର ମୁଡ଼େ। ଆମର। ମା ଗୋ, ସକାଲ ପାଇଲେ ଗୁଟେ ସାମ୍ପୁ, ସକାଲ ପାଇଲେ ଗୁଟେ ସାମ୍ପୁ। ଯେ ଖାଲି ସାମ୍ପୁ, ସାମ୍ପୁ କାନ ବାସନା, ହଁ, ଆର୍ ତମର ଗୁଡ଼ କିଏ ଖାବା? ହଁ। ରକ୍ତି ପୁଟା ଦେମି ହେଲେ ଚାଲ। ରକ୍ତି ପୁଟା ବି ନି ଖା ରେ ମା, ଖାଲି ଗୁହୁଥିବା। ଆର୍ ତମର ପାଦେ ଯେ ଯେତେବେଲେ ଦେଖିଲେ ଏତ୍କି ଲେଖାନ୍ ଧୁଇଲ ବାଲ ଥିବା। ହେନ୍ତା ନାଇଁ ସେ ମାମୁଁ ଗୋ, ହେଲେ ମୁଇଁ କହୁଛେ, ଆର୍ ରାତ ବିକାଲ ବଲି ଯୁଡ଼େ କଥା ମାମୁଁ ହେଲାନ 11 12। ଆର୍ ରାତ ବିକାଲ ବଲି ଯୁଡ଼େ କଥା ମାମୁଁ ହେଲାନ 11 12। ଆର୍ ରାତ ବିକାଲ ବଲି ଯୁଡ଼େ କଥା ମାମୁଁ ହେଲାନ 11 12। ହେଲେ ମାମୁଁ ଗୋ, ହେଲେ କାଣା ହେଇଛେ ଜାନିଛ ଗୋ ପିଲା? କହି ଦଉଛେ ମୁଇଁ। ହେଲେ ମାମୁଁ ଗୋ, ହେଲେ ଗୁଟେ କଥା ହେଇଛେ ଗୋ ପିଲା। ହେଲେ ମାମୁଁ ଗୋ, ଗୁଟେ କଥା ହେଇଛେ ଗୋ ପିଲା। ଆଗୋ ଏନ୍ତା ଦିନେ ମଥୁରା ହାଟକେ ଗୋ ଯାଇଥିନୁ ହାଟ କରି। ଏନ୍ତା ଦିନେ ମଥୁରା ହାଟକେ ଗୋ ଯାଇଥିନୁ ହାଟ କରି। ଆର୍ ଆସୁନ ଆସୁନ ବାଟେ ବେଲ୍ ବୁଡ଼ି ଗଲା ଯମୁନା ନଦୀର ଖଣି। ଯମୁନା ନଦୀର ଖଣି ଥି ଗୋ ପିଲା। ଡେଗୁଥିନୁ କି ନାଇଁ ଡେଗୁଥାଏ ସେ ଯମୁନା ନଦୀ, ଆର୍ ବେଲ୍ ବୁଡ଼ି ଗଲା। ଦେଖୁଥିଲେ। ହଏ ଗୋ ପିଲା, କାଣା କହେମି ମୋର୍ ଦୁଃଖର କଥା ଗୋ ମାମୁଁ। ଯମୁନା ନଦୀ କେନା ଗୋ? ନାଇଁ ସେ ଗୋ ପିଲା, ହେନେ ନାଇଁ ସେ ପାକେଲ ବାହାଲିର ଧୁକା ମାରିଦେଲା ଯେ ତାପରେ ଯାଇକରି ଟିକେ ଯେନ୍ତା ଧୁକା ମାରିଦେଲା ପାର ହେଇଗନୁ। ତାପରେ ଯାଇକରି ମୋର୍ ମନଟା ଶାନ୍ତି ଲାଗଲା। ଏ ମା, ସେନୁ କେନ୍ତା ହେଲା ପୁତା? କେନ୍ତା ହେଲା କହିଦେମି। ଆର୍ ଏନ୍ତା ଦିନେ ମଥୁରା ହାଟକେ ଗୋ ଯାଇଥିନୁ ହାଟ କରି। ଆର୍ ଆସୁନ ଆସୁନ ବାଟେ ବେଲ୍ ବୁଡ଼ି ଗଲା ଯମୁନା ନଦୀର ଖଣି। ଆର୍ ଆସୁନ ଆସୁନ ବାଟେ ବେଲ୍ ବୁଡ଼ି ଗଲା ଯମୁନା ନଦୀର ଖଣି। ସେ ଦିନର କଥା ଜାନିଛ ମାମୁଁ, ଜାନିଛ କା ମାମୁଁ, ଜାନିଛ କା ମାମୁଁ? ସେ ଦିନର କଥା ଜାନିଛ କା ମାମୁଁ, ଜାନିଛ କା ମାମୁଁ, ଜାନିଛ କା ମାମୁଁ? ସେ କଥାକେ ହେତେ ଦେଲେ ଗୋ ପିଲା, ମତେ କେନ୍ତା ଲାଗୁଛେ ଜାନିଛ? ମତେ ଲାଗୁଛେ ଗୋ ଡର ଡର। ଏ ମୋର୍ ମୁଡ଼ଖା ହେବ ଗୋ, ନେଇ ଛାଡ଼ ଆମର ଘର। ଏ ମୋର୍ ମୁଡ଼ଖା ହେବ ଗୋ, ନେଇ ଛାଡ଼ କରେ ଜୋର। ହେଲେ ମାମୁଁ ଗୋ, ସେନେ ଫେର୍ କେନ୍ତା ହେଇଛେ ଜାନିଛ ଗୋ ପିଲା? କହିଦେମି ତ ଗୋ ପିଲା ଗୋ, ସତେ କହି ଦଉଛେ। ଆର୍ କେନେ ଥିଲେ ମଥୁରାର ପିଲା ଗୋ, ଆମ ନନୀକେ ଗୋ ଘିଚି ନେଲେ। ଘିଚି ନେଲେ। ହଁ ଗୋ ମାମୁଁ। ଧୁବଲା କଲିଆ। ସତେ ଗୋ ପିଲା, ନାଇଁ ଦେଖିଲେ ବି ଆର୍ ମତେ ବି ଆମ ନନୀକେ ଟପନ ଘିଚି ନେଲେ ଜାନିଛ କି ନାଇଁ? ସତ କାଁ? ହେଲେ ମାମୁଁ ଗୋ, ସତେ ଗୋ ପିଲା, ଆର୍ କେନେ ଥିଲେ ମଥୁରାର ପିଲା ଗୋ, ଆମ ନନୀକେ ଗୋ ଘିଚି ନେଲେ। ଆର୍ ରଡ଼ି କିଲେ କରି କାନ୍ଦି ପକାନି ଯେ, ଆର୍ ଛାଡ଼ି କରି ପଲେଇ ଗଲେ। ଏ ମା, ରଡ଼ି ଦେଲା ଯେ ଛାଡ଼ି ଦେଇକି ଭାଗା। ହଏ ଗୋ ମାମୁଁ, ଯେନ୍ତା ମୁଇଁ ଗୋ ପିଲା, ରଡ଼ି କିଲେ କରି ଯେନ୍ତା କାନ୍ଦି ପକାନି, ତାପରେ ଯେ ଗୋ ଛାଡ଼ିଲେ, ନାହେଲେ ଟୋଟାଲି ନାଇଁ ଛାଡୁଥାଇ। ନାହେଲେ କେନାଲ ଭିତରେ ଦେଇଥିତେ ଜାକି। ସତେ ଗୋ ମାମୁଁ। ହଁ, ହଁ। କେନେ ଥିଲେ ମଥୁରାର ପିଲେ ଗୋ, ଆମ ନନୀକେ ଗୋ ଘିଚି ନେଲେ। ଆର୍ ରଡ଼ି କିଲେ କରି କାନ୍ଦି ପକାନି ଯେ ଛାଡ଼ି କରି ପଲେଇ ଗଲେ। ହେଲେ ଗୁଟେ କଥା ଗୋ ମାମୁଁ, ଯେନ୍ତା ଯେନ୍ ଧରି ପକେଇଥିଲେ ଆମ ନନୀକେ, ଯେନ୍ତା ଛାଡ଼ିଦେଲି, ଆମ ନନୀର ଗାଲେ ଗୋ ପିଲା, କେତେ ନାଇଁ କେତେ ଚିହ୍ନା ବନା ହେଇଥିଲା। କେତେ ନାଇଁ, ଚାରିଟା ତ ବେଶୀ। ହଁ, ଛାଲ ଛାଡ଼ି ଯାଇଥିଲା ନା ନନୀ। ହେଲେ କାଁ କରବ? ଏ ମା, ଗୋଡ଼ ଧରିକିରି ଘିଚି ଦେଇଥିବେ। ଗୁଟେ କଥା ଗୋ ମାମୁଁ, ଦୁଇଟା କାଁ, ତିନଟା କାଁ, ଚାରଟା କାଁ, ପାଞ୍ଚଟା ପେଣ୍ଡ୍ରମ ପ୍ଲସ୍ ମଖାନୁ ନ। ହେଲେ ବି ସେ ଚିହ୍ନା ବନା ନାଇଁ ମେଟବା। ତାର ମୂଲେ ନାଇଁ। ଟୋଟାଲି ନାଇଁ ଗୋ ପିଲା। ଏ ମା, ତୁଇ ସେଟା ମଖା ତ। କାଣା? ସେ କସଭେଟ। କସଭେଟ। ହଁ। କସଭେଟ ମଖାଲେ ସ୍କିନ୍ ପତଲା ହେଇଯିବା ବୋଲେ ନାଇଁ ମଖାବାର, ଜାନି କରି ଟିକେ ତ ଜାନିଛ। ଏ ମା, ପତଲା ହେଲେ ଠିକ ହେବା। ହେନ୍ତା ନାଇଁ ସେ। ନାଇଁ, କେନ୍ତା ବୋଲେ ଛିର୍ ପର୍ ଜଗ ଡଗ ଦିଶବା। କରସି। ହଏ ଗୋ ପିଲା, ଆମ ନିନିର ଗାଲେ କେତେ ଚିହ୍ନା ବନା, କେତେ ଚିହ୍ନା ବନା, କେତେ ଚିହ୍ନା ବନା। ଆମ ନିନିର ଗାଲେ କେତେ ଚିହ୍ନା ବନା, କେତେ ଚିହ୍ନା ବନା, କେତେ ଚିହ୍ନା ବନା। ହେଲେ ମାମୁଁ ଗୋ, ଏ ଗୀତ ଲେଖିଛେ ବିପିନ ଜାଲ। ଏ ଆମର ମୁର୍ଖା ବଗଲେ ଚାଲ ଆମର ଘର। ଏ ଆମର ମୁର୍ଖା ବଗଲେ ଚାଲ ଘର ଦୋର। ଏ ଆମର ମୁର୍ଖା ବଗଲେ ଚାଲ ଆମର ଘର। ହେଲେ ନନି ଲୋ, ଯା ହେଲାନ ହେଲାନ, ହେଲେ ଘରକେ ଯିମାନ ଚାଲ। ଆର୍ ଏନ୍ତା ସମୟକେ ନଷ୍ଟ କରିଦେଲେ ନାଇଁ ହେଇପାରେ, ହେଲେ ଘରକେ ଯିମାନ। ସତରେ ବନି, ଘରକେ ଗଲେ କେତେ କାମ କରବାର ଅଛି ଜାନିଛ କି ନାଇଁ? ହେନ୍ତା ହେଲେ ଘରକେ ଯିମାନ ନାଇଁ କାଁ? ସତରେ ବନି, ଆର୍ ଚାଲ ଚାଲ ଯିମା ଲୋ ନନି। ଆର୍ ଚାଲ ଚାଲ ଯିମା ଲୋ ନନି। ଏ ଗଲେ ଯମୁନାକେ ଯିମା ପାନି ଲୋ। ହେଲେ ଚାଲ ଚାଲ ଯିମା ଲୋ ନନି। ମା ଗୋ, ମୁଇଁ ପାନି ବଲେ ବୁହି ନି ପାରେ ଭାଇ। କାଁ ହେଲା ଯେ ନାଇଁ ପାର? ମୋର ଅଣ୍ଟା ଦରଜ ହଉଛି ନା କଣ ନା? କେ ଭୁଲ ନନି? ହେଲା ନ ଦିନା ତିନେ ଭାଇ। କେନ୍ତା ଲାଗୁଛି? ଆଉଲ ଦାଉଲ ଡହ ବି କଲା ଯାଉଛି ଆର୍ ଦରଜ ହଉଛି। ଚିଉଁଛି। ହଏ, ହଏ, ହଏ। ଆର୍ କେନ୍ତା ଲାଗୁଛି? ଆର୍ କେନ୍ତା ଲାଗୁଛେ? ଚିଉଁଛି ତ ଦରଦ ହଉଛି ବୋଲଛି। ନାଇଁ ପାର। ହଁ, ଚାଲି। ନାଇଁ ପାରଲେ ବି ମୋର୍ ସାଙ୍ଗେ ସାଙ୍ଗେ ଥିବ। ଯେ କାଁ ହେଲା ଯେ ନାଇଁ ପାର? ଟିଚ୍ ପଡ଼ିଛେ କଥା, ଟିଚ୍ ଫିଟି ଯିବା ବୋଲୁଛେ। ଏ ବାଦେ ଟିଚ୍ ପଡ଼ଲା। ହିଟି ପଡ଼ିଥିଲି ଯେ ଅପରେସନ ହେଇଛେ। ସତେ କାଁ? ସତେ ଗୋ ମାମୁଁ, ଜାନିଛ କି ନାଇଁ? ଆ ଚାଲ୍ ଚାଲ୍ ଯିମା ଲୋ ନନି। ଆ ଚାଲ୍ ଚାଲ୍ ଯିମା ଲୋ ନନି। ମୋର୍ ଗେଲେ ରାନୀ ଚାଲ୍ ଚାଲ୍ ଯିମା ଲୋ ନନି। ଗଲେ ଯମୁନାକେ ଯିମା ପାନି ଲୋ, ଚାଲ୍ ଚାଲ୍ ଯିମା ଲୋ ନନି। ଗଲେ ଯମୁନାକେ ଯିମା ପାନି ଲୋ, ଚାଲ୍ ଚାଲ୍ ଯିମା ଲୋ ନନି। ସୁଖେ ଥିଲା ବେଲେ ସବେ ଲୁକ ବାକ, ସୁଖେ ଥିଲା ବେଲେ ସବେ ଲୁକ ବାକ, ସବେ ଲୁକ ବାକ, ସବେ ଲୁକ ବାକ। ହେଲେ ମାମୁଁ ଗୋ, ଗୁଟେ କଥା ହେଇଛେ ଗୋ ପିଲା। କାଣା ଜାନିଛ? ଦୁଃଖେ ଥିବା ଲୁକ ଯେବେ ସୁଖ ପାଏ, ଆପଣାର ବନ୍ଧୁତ୍ୱକୁ ମନୁ ଭୁଲି ଯାଏ ଗୋ ପିଲା। ଜାନିଛ କି ନାଇଁ? ଭୁଲି ଗଲେ ସତୀ। ଆ ସୁଖେ ଥିଲା ବେଲେ ସବେ ଲୁକ ବାକ, ସୁଖେ ଥିଲା ବେଲେ ସବେ ଲୁକ ବାକ, ସବେ ଲୁକ ବାକ, ସବେ ଲୁକ ବାକ। ହେଲେ ନା ଗୋ ମୋହନଲାଲ ମାମୁଁ, ଏ ଦୁଃଖ ପଡ଼େଲେ ନାଇଁ ପାର।